40 ບາດເດີພີ່ນ້ອງ ນັ່ງເຮືອຊົມວິວແມ່ນ້ຳເຈົ້າພະຍາ. ແບບນີ້ເດີ ຈະມີດາດຟ້າຢູ່ຂ້າງບົນເນາະ ຄອນຈະພາຂຶ້ນໄປນັ່ງດາດຟ້າ ແລ້ວກໍຊົມວິວແມ່ນ້ຳເຈົ້າພະຍາຢູ່ຂ້າງບົນ 40 ບາດພີ່ນ້ອງ. ບໍ່ຕ້ອງໄປຊື້ເຮືອແບບລາຄາເປັນພັນເນາະ. ໄປຂຶ້ນຂ້າງບົນກ່ອນເລີຍ. ໂອ້ ໂອ້ ໂຍງເຢງ ໂຍງເຢງ. ວ້າວ ເຫັນບໍ່ ບໍ່ຕ້ອງເສຍເງິນແບບວ່າເປັນພັນຊື້. ໂອ້ ປົກກະຕິແລ້ວຕ້ອງນັ່ງເຮືອ ເຫັນບໍ່ ເຮືອສຳລານສີຂາວໆນີ້ເນາະພີ່ນ້ອງ ດິນເນີ ນັ່ງຊົມວິວແມ່ນ້ຳເຈົ້າພະຍາ ແຕ່ວ່າຄ່າຕົ໋ວແມ່ນຫຼັກພັນເນາະ. ແຕ່ວ່າ ໄອຄອນສະຫຍາມ ວິວງາມແຮງ. ສະບາຍດີ ສະບາຍດີພີ່ນ້ອງປ້ອງປາຍໝົດສູ່ໝູ່ສູ່ຄົນເນາະ ຍິນດີຕ້ອນຮັບເຂົ້າສູ່ຊ່ອງຄອນນີ Channel ຫຼືວ່າຄອນນີບ່າວລາວເດີ. ມື້ນີ້ກະຊິພາພີ່ນ້ອງໄປທ່ຽວກຸງເທບຕໍ່ເນາະ. ຕອນນີ້ຄອນຢູ່ທີ່ສະຖານີ MRT ເນາະ ວັດມັງກອນ. ດຽວຊິພາໄປທ່ຽວກຸງເທບເນາະ ໄປຊົມວິວແມ່ນ້ຳເຈົ້າພະຍາ ໄປນັ່ງເຮືອ 30 ບາດພີ່ນ້ອງ. ມີຈິງ ນັ່ງເຮືອ 30 ບາດ ຊົມວິວແມ່ນ້ຳເຈົ້າພະຍາເນາະ ເຫັນວິວກຸງເທບງາມໆ. ຄອນບໍ່ໄດ້ໄປທ່ຽວດົນແລ້ວ ກໍເລີຍວ່າຢາກພາໄປນັ່ງຫຼິ້ນເນາະ ຢາກໄປນັ່ງຫຼິ້ນ. ໄປພີ່ນ້ອງ ດຽວຄອນຊິພາພີ່ນ້ອງໄປເບິ່ງເນາະວ່າ 30 ບາດນັ່ງເຮືອແມ່ນ້ຳເຈົ້າພະຍາມີຢູ່ແທ້ບໍ່. ອັນນີ້ເປັນບັນຍາກາດຢູ່ຂ້າງໃນສະຖານີລົດໄຟຟ້າໃຕ້ດິນເນາະ ສະຖານີສີລົມ. ດຽວຄອນຈະພາລົງໄປທີ່ຊານຊາລາເລີຍເນາະ ຈະລົງທີ່ຊານຊາລາໜຶ່ງ. ນັກທ່ອງທ່ຽວຫຼາຍໆ ພີ່ນ້ອງແຖວນີ້ນະ ນັກທ່ອງທ່ຽວຫຼາຍໆເນາະ. ໄປ ດຽວຄອນຈະພາລົງໄປຊານຊາລາກັນເລີຍ. ຄອນຈະບອກວ່າ ໂອ້ ພີ່ນ້ອງເບິ່ງສະຖານີ ໂອ້ໂຫ ສີລົມ. ສີລົມນີ້ໜ້າຊິເປັນສະຖານີທີ່ມີບັນໄດເລື່ອນຍາວທີ່ສຸດໃນປະເທດໄທຫຼືເປົ່າ. ປ້າ ພີ່ນ້ອງ ເບິ່ງແດ່ ລົງມາອີກຊັ້ນນີ້ ຕອນຊັ້ນເມື່ອກີ້ນີ້ກໍຄືໃຕ້ດິນແລ້ວເດ້ ມາຊັ້ນນີ້ກໍເຈີໃຕ້ດິນອີກເນາະ. ປ້າ ກຸງເທບນີ້ສຸດຍອດແຮງເນາະ ປະເທດໄທພີ່ນ້ອງ. ໂອ້ໂຫ ເບິ່ງຊານຊາລາ. ຕອນນີ້ຄອນຢູ່ຊານຊາລາ ຢູ່ບັນໄດເລື່ອນພີ່ນ້ອງ ສະຖານີລົດໄຟໃຕ້ດິນເນາະ ສະຖານີສີລົມ. ຂ້ອຍຊິບອກວ່າບັນໄດເລື່ອນຍາວແຮງພີ່ນ້ອງ. ໂອ້ໂຫ ສຸດຍອດແຮງ ປະເທດໄທສ້າງລົດໄຟຟ້າໃຕ້ດິນໄດ້ແນວໃດນີ້. ເມື່ອກີ້ລົງມາກໍເຈີອີກຊັ້ນໜຶ່ງ ຊັ້ນໜຶ່ງເນາະ. ໄປ ດຽວຄອນຈະພາໄປນັ່ງລົດໄຟຟ້າກັນເລີຍ. ອັນນີ້ເປັນຂ້າງລ່າງຊານຊາລາທີໜຶ່ງເນາະ ຢູ່ສະຖານີສີລົມ. ແນ່ນອນ ຢູ່ສະຖານີສີລົມເນາະພີ່ນ້ອງ. ນີ້ເລີຍ ຄອນຈະນັ່ງຈາກສະຖານີລົດໄຟຟ້າ MRT ສີລົມ ໄປລົງຢູ່ທີ່ສະຖານີສະໜາມໄຊເນາະ ເພາະວ່າຈະພາພີ່ນ້ອງໄປຂຶ້ນເຮືອ 30 ບາດ ຊົມວິວແມ່ນ້ຳເຈົ້າພະຍາ ຢູ່ສະຖານີລາຊິນີເນາະ. ຄອນຈະຂຶ້ນຈາກຕົງນັ້ນເລີຍ. ຕອນນີ້ລົດໄຟຟ້າໃຕ້ດິນກໍມາຮອດແລ້ວເນາະ. ໂອ້ ຄົນຫຼາຍຢູ່ເດີ. ສົງໄສຄອນຊິບໍ່ໄດ້ຖ່າຍບັນຍາກາດຂ້າງໃນລົດໄຟຟ້າໃຫ້ເບິ່ງລະ. ຖ້າຖ່າຍກໍຊິໄດ້ຖ່າຍນິດໜຶ່ງຕອນຍ່າງເຂົ້ານີ້ລະພີ່ນ້ອງ. ໄປ ດຽວຄອນຈະພາຂຶ້ນລົດໄຟຟ້າກັນເລີຍເນາະ. ວ້າວ ຄົນຫຼາຍຢູ່ເດີ. ທາງອອກກໍຊິເປັນປະມານນີ້ເລີຍ. ດຽວເຮົາໄປຂຶ້ນຕົ໋ວລົດໄຟຟ້າກັນ ໃຫ້ຢອດລົງເລີຍນະທຸກຄົນ. ນີ້ຈະເປີດອັດຕະໂນມັດເລີຍ. ວ້າວ ເປັນສະຖານີທີ່ແບບໃຫຍ່ ແລ້ວກໍງາມສະອາດຄັກນະພີ່ນ້ອງເນາະ. ທຸກສະຖານີເລີຍ ບໍ່ວ່າແຕ່ສະຖານີສະໜາມໄຊນະພີ່ນ້ອງ ເປັນສະຖານີລົດໄຟຟ້າຢູ່ເມືອງໄທ ມີແຕ່ສະຖານີໃຫຍ່ໆ ແລ້ວກະສະອາດເນາະ. ໄປແຈໃດມຸມໃດກໍສະອາດເບິດ. ເບິ່ງເອົາເດີພີ່ນ້ອງເດີ ອັນນີ້ທາງອອກເນາະທຸກຄົນ ຈະມີຫຼາຍສະຖານີເລີຍ. ເຫັນບໍ່ ທ່າເຮືອລາຊິນີ ທ່າເຮືອລາຊິນີເນາະ ປະຕູ 5 ເນາະ ປະຕູ 4 ແມ່ນໄປປາກຄອງນີ້ເນາະ. ໃຫ້ເຮົາຍ່າງໄປຕາມປ້າຍເລີຍ. ມື້ນີ້ທາງຍ່າງກໍຄືແບບສະອາດແຮງ. ຖ້າຄອນເປັນຄົນໄທນີ້ ຄອນຊິມານອນຢູ່ນີ້ລະພີ່ນ້ອງເອີຍ ຊິມານອນກິ້ງເອົາເນາະ. ພື້ນເບິ່ງແດ່ ໃສກິ້ງເລີຍເນາະ ຈົນສະທ້ອນແສງ ເຫີ ຄວາມສະອາດນະ. ຕອນນີ້ຄອນກະກຳລັງຊິອອກຈາກສະຖານີລົດໄຟຟ້າໃຕ້ດິນ ສະຖານີສະໜາມໄຊເນາະ. ອອກມາທາງປະຕູ 5 ກໍຊິເປັນປະມານນີ້ເລີຍເດີພີ່ນ້ອງ. ວ້າວ ສວຍງາມຢູ່ໃດ໋ ທ້ອງຟ້າແຈ່ມໃສມື້ນີ້. ເຫັນບໍ່ ເຫັນບໍ່ ອັນຕົງອອກມາເລີຍ ຍ່າງໄປທາງພຸ້ນເນາະທຸກຄົນ ຈະເປັນເຮືອລາຊິນີ ແລ້ວອັນນັ້ນຈະເປັນແມ່ນ້ຳເຈົ້າພະຍາ. ໃຫ້ເຮົາຍ່າງອອກຈາກສະຖານີລົດໄຟຟ້າ ແລ້ວກະຍ່າງຕົງໄປເລີຍນີ້ເນາະ. ເຫັນບໍ່ ທ່າເຮືອລາຊິນີຈະຢູ່ຝັ່ງนู้ນເລີຍ ຢູ່ລິມແມ່ນ້ຳເຈົ້າພະຍາ. ປະ ດຽວຄອນຈະຍ່າງໄປເລີຍເນາະ. ເຫັນນັກທ່ອງທ່ຽວໃສ່ຊຸດໄທແລ້ວພີ່ນ້ອງ. ນີ້ເນາະພີ່ນ້ອງ ກໍຍ່າງມາຮອດທາງເຂົ້າທ່າເຮືອລາຊິນີແລ້ວ ແຕ່ວ່າຄອນຈະຍັງບໍ່ທັນໄດ້ພາທຸກຄົນເຂົ້າໄປໃນທ່າເຮືອເລີຍເນາະ. ຖ້າເຂົ້າໄປທ່າເຮືອ ສະແດງວ່າເຮົາຈະໄດ້ຂຶ້ນເຮືອ ແຕ່ວ່າຄອນຈະພາຂຶ້ນໄປຊົມວິວແມ່ນ້ຳເຈົ້າພະຍາຢູ່ຂ້າງບົນກ່ອນ. ຈະບອກວ່າວິວຢູ່ບ່ອນນີ້ນະງາມແຮງນະ ໂດຍສະເພາະຕອນເຢັນເລີຍ. ຕອນເຢັນນີ້ຈະວິວງາມ ພະອາທິດຕົກເນາະ ແຕ່ວ່າຕອນກາງວັນກໍງາມຄືກັນ. ແຕ່ມັນຊິແດດຫັ້ນນະ ຕອນກາງວັນ. ໄປ ດຽວຂ້ອຍຈະພາຍ່າງຂຶ້ນໄປເລື້ອຍໆ ພີ່ນ້ອງ. ຈະບອກວ່າເຫັນວິວວັດອະລຸນງາມເລີຍ ສຳລັບໃຜທີ່ຍັງບໍ່ທັນໄດ້ເຄີຍຂຶ້ນມາ ໃຫ້ມາເລີຍ. ປ້າ ພີ່ນ້ອງ ນີ້ນະ ເຮືອໄຟຟ້າເນາະ ເຮືອໄຟຟ້າປະເທດໄທ ຝີມືຄົນໄທ ສ້າງເອງ ຜະລິດເອງ ໃຊ້ເອງເລີຍນີ້. ດຽວຄລິບໜ້າຂ້ອຍຈະພາໄປນັ່ງເຮືອເນາະ ນັ່ງເຮືອໄຟຟ້າຂອງຄົນໄທ ທີ່ເຂົາເຈົ້າຜະລິດເອງ ສ້າງເອງນະ. ວ້າວ ພີ່ນ້ອງ ເຫັນບໍ່ ເຫັນບໍ່ ເຫັນວິວແມ່ນ້ຳເຈົ້າພະຍາແບບນີ້ເລີຍນະ. ໂອ້ ນີ້ ນີ້ພີ່ນ້ອງເຫັນບໍ່ ຈະເຫັນວິວແມ່ນ້ຳເຈົ້າພະຍາ ແລ້ວກະເຫັນວັດອະລຸນແບບນີ້ເລີຍ. ເຮືອກະຊິຄ່ອຍຄຶກຄັກແບບນີ້ເລີຍນະ. ຝັ່ງນີ້ກະຊິເຫັນເປັນວິວຕຶກເນາະພີ່ນ້ອງ ຢູ່ຝັ່ງມະຫານະຄອນ ແລ້ວກະຝັ່ງພະນະຄອນເນາະ. ເຫັນທັງຕຶກໄອຄອນ ຕຶກມະຫານະຄອນ ເຫັນບໍ່ ຕຶກມະຫານະຄອນນັ້ນແຫຼະ ເຫັນບໍ່ ຂ້ອຍຈຳຖືກວ່າຂ້ອຍພາຂຶ້ນແລ້ວເນາະລອບໜຶ່ງ. ນີ້ພີ່ນ້ອງ ວິວງາມບໍ່ ວິວງາມເນາະ ໂດຍສະເພາະຖ້າມາຕອນເຢັນນີ້ແຮງຊິງາມກວ່ານີ້. ວ້າວ ໄປ ດຽວຂ້ອຍຊິພາໄປຊື້ຕົ໋ວຂຶ້ນເຮືອ 30 ບາດກັນ. ປະ ພີ່ນ້ອງ ຫຼັງຈາກທີ່ພາຂຶ້ນໄປຊົມວິວລຽບຮ້ອຍແລ້ວ ຂ້ອຍກໍຊິພາເຂົ້າມາຂ້າງໃນທ່າເຮືອລາຊິນີເລີຍ ໄປຊື້ຕົ໋ວລົດໄຟຟ້າ 30 ບາດກັນເນາະ. 30 ຫຼື 40 ນະ ຂ້ອຍບໍ່ແນ່ໃຈ ເວົ້າແລ້ວກໍບໍ່ແນ່ໃຈເນາະ. ດຽວມາໄປຊື້ຕົ໋ວກັນເລີຍ. ນີ້ເຮືອຫຼາຍຢູ່ເນາະ. ນີ້ໆໆ ເຮືອນີ້ລະທີ່ຂ້ອຍຈະຊື້ ໄປເອເຊຍທິກຄັບ. ເອເຊຍທິກ ອີກຄຶ່ງຊົ່ວໂມງນະຄະ. ໄດ້ຄັບ. ນັ່ງລໍກ່ອນ. ອໍ ຍັງໄມ່ ຍັງໄມ່ເຂົ້າເລີຍ. ອໍ ຍັງໄມ່ເຂົ້າ. ເຮືອມັນວິ່ງເຖິງເອເຊຍທິກ ແຕ່ວ່າຮອບນີ້ຍັງໄມ່ເຂົ້າ. ມີໄອຄອນໄໝຄັບ? ຖ້າໄອຄອນນະໄດ້ 40 ບາດ. ໄອຄອນກໍໄດ້ຄັບ. ໄດ້ ໄອຄອນ 40 ບາດຈ້ະ. ໄອຄອນອີກ 10 ນາທີ ໄມ່ເຖິງ 10 ນາທີ. ອີກ 10 ນາທີໃຊ່ໄໝຄັບ? ອໍ ນີ້ເນາະ ຄ່າຕົ໋ວ ຄ່າຕົ໋ວ 40 ບາດຄັບ. ນັ່ງລໍດ້ານໃນນະ. ວ້າວ ນັກທ່ອງທ່ຽວຫຼາຍແຮງ. ໂອ້ ມີແຕ່ຕ່າງຊາດເລີຍເນາະ. ດຽວເຮົາຖ້າເຮືອກັນກ່ອນເລີຍ. ນີ້ເນາະພີ່ນ້ອງ ຕອນແລກນະ ຂ້ອຍເປີດຫົວຄລິບມາວ່າພາໄປນັ່ງເຮືອ 30 ບາດ ຊົມວິວແມ່ນ້ຳເຈົ້າພະຍາ ແຕ່ຂ້ອຍຈຳລາຄາຜິດ ທີ່ຈິງແລ້ວ 40 ບາດເດີພີ່ນ້ອງ ນັ່ງເຮືອຊົມວິວແມ່ນ້ຳເຈົ້າພະຍາ. ວ່າຊິພານັ່ງໄປຮອດເອເຊຍທິກ ແຕ່ວ່າເຮືອຍັງບໍ່ມີເນາະ ມີແຕ່ຈາກນີ້ເນາະ ໄປຮອດໄອຄອນ ກໍເລີຍວ່າ ລົງໄປຮອດໄອຄອນກໍໄດ້. ພາພີ່ນ້ອງເບິ່ງໃນເຮືອ ນີ້ໆໆ ເຮືອແບບນີ້ລະທີ່ວ່າເຮົາຈະພາໄປນັ່ງເນາະ ເຫັນບໍ່? ນີ້ຢູ່ ອັນນີ້ເປັນເຮືອໄຟຟ້າ ແຕ່ວ່າເຮືອທີ່ເຮົາຈະນັ່ງເປັນເຮືອທີ່ແບບວ່າເຫັນວິວເນາະ. ດຽວຖ້າເຮືອອີກປະມານ 10 ນາທີ. ຕອນນີ້ເຮົາກໍຊິຢືນຖ້າເຮືອເນາະພີ່ນ້ອງ. ອັນນີ້ເປັນເຮືອໄຟຟ້າເດີ ນີ້ເຫັນບໍ່? ເຮືອທີ່ຄົນໄທເຂົາເຈົ້າສ້າງເອງເນາະ ຝີມືຄົນໄທຈະເປັນເຮືອແບບນີ້ເລີຍ ຜະລິດເອງ ສ້າງເອງ ໃຊ້ເອງ ພີ່ນ້ອງ. ຄົນໄທນີ້ເຂົາເຈົ້າເກັ່ງເນາະ ບໍ່ແພ້ຊາດໃດໃນໂລກເລີຍແຫຼະ. ນີ້ ປ້າ ເປັນເຮືອໄຟຟ້າໃດ໋. ຝັ່ງນີ້ກໍຊິເປັນ ນີ້ໄງ ເຮືອທີ່ວ່າເຮົາຊິນັ່ງເນາະພີ່ນ້ອງເນາະ ເປັນເຮືອແບບນີ້ເດີ ເຫັນບໍ່? ເປັນເຮືອແບບນີ້ ເຫັນບໍ່ພີ່ນ້ອງ? ເຮືອແບບນີ້ເດີ ຈະມີດາດຟ້າຢູ່ຂ້າງບົນເນາະ. ຂ້ອຍຈະພາຂຶ້ນໄປນັ່ງດາດຟ້າ ແລ້ວກໍຊົມວິວແມ່ນ້ຳເຈົ້າພະຍາຢູ່ຂ້າງບົນ. 40 ບາດພີ່ນ້ອງ ບໍ່ຕ້ອງໄປຊື້ເຮືອແບບລາຄາເປັນພັນເນາະ ເພື່ອຈະກິນອາຫານແບບບຸບເຟດ ແລ້ວກະເບິ່ງວິວເນາະ. ເຮົາແຄ່ເສຍເງິນ 40 ບາດກໍໄດ້ຂຶ້ນເຮືອແລ້ວພີ່ນ້ອງ ເຮືອນີ້ເລີຍ. ແຕ່ວ່າອັນນີ້ຍັງບໍ່ແມ່ນເຮືອເຮົາເນາະ ດຽວຖ້າເຮືອເຮົາມາ ເຈົ້າໜ້າທີ່ເຂົາເຈົ້າຊິເອີ້ນ ແລ້ວເຮົາກໍຂຶ້ນໄປ. ນີ້ພີ່ນ້ອງເຫັນບໍ່ ວັດອະລຸນ ງາມໆ ເຫັນວິວແມ່ນ້ຳເຈົ້າພະຍາ ແລ້ວກໍວັດອະລຸນນຳ. ແຕ່ວ່າຖ້າໃຜວ່າງກໍນັ່ງມາຈາກພຸ້ນເດີພີ່ນ້ອງເດີ ຢູ່ທ່າເຮືອວັງຫຼັງເບາະ ຈະເຫັນວິວວັດອະລຸນນຳ ແລ້ວກະເຫັນວິວຫຼາຍບ່ອນເລີຍເນາະ. ນັກທ່ອງທ່ຽວຫຼາຍໆ ພີ່ນ້ອງ ຖ້າເຮືອຢູ່ຕອນນີ້ ສະແດງວ່າເຂົາເຈົ້າກໍຖ້າຂຶ້ນເຮືອລຳດຽວກັບຂ້ອຍລະເນາະ ກໍເລີຍຕ້ອງຢືນຖ້າ. ນັກທ່ອງທ່ຽວເຂົາເຈົ້າກໍຖ້າເບິ່ງວິວຈັ່ງຊີ້ນະ. 40 ບາດຖືວ່າຄຸ້ມເລີຍຂ້ອຍວ່າ. ໂອເຄ ຕອນນີ້ກໍຖ້າເຮືອແລ້ວນະພີ່ນ້ອງ ເຮືອກໍຊິມາແລ້ວ ເຂົາເຈົ້າຖ້າໃຫ້ເຮົາຂຶ້ນໄປແລ້ວ. ນີ້ 40 ບາດ ຄ່າເຮືອ ອັນ ຊົມວິວແມ່ນ້ຳເຈົ້າພະຍາເນາະ. ວ້າ ພີ່ນ້ອງ ນັກທ່ອງທ່ຽວຫຼາຍໆເດ້ນີ້ ຕໍ່ຄິວຖ້າກັນຂຶ້ນຢູ່ເລີຍ. ນີ້ ຈະມີແນວກັນແດດກັນຝົນໃຫ້ນຳ. ເບິ່ງໆ ເຂົາຈະໃຫ້ເບິ່ງນັກທ່ອງທ່ຽວເນາະ ເບິ່ງ. ຕອນນີ້ເຮືອມາແລ້ວ ໄປໆໆ ດຽວຂ້ອຍຈະພາໄປຂຶ້ນເຮືອກ່ອນເລີຍພີ່ນ້ອງ. ໂອ້ໂຫ ໂອ້ໂຫ ນີ້ ງາມບໍ່ ບັນຍາກາດທາງຂຶ້ນເຮືອ ຕໍ່ແຖວກັນຂຶ້ນແບບນີ້ເລີຍ. ວ້າວ ອ້າວ ເຂົາເຈົ້າໃຫ້ຂຶ້ນຂ້າງບົນຢູ່ເນາະ ແຕ່ວ່າຄືບໍ່ມີຄົນຂຶ້ນນະ. ດຽວຂ້ອຍຊິພາໄປຂຶ້ນຂ້າງບົນກ່ອນເລີຍ. ໂອ້ ໂອ້ ໂຍງເຢງ ໂຍງເຢງ. ຄັບ. ແຕ່ວ່າຕອນນີ້ອາກາດຮ້ອນເນາະ ນັກທ່ອງທ່ຽວເຂົາເຈົ້າເລີຍບໍ່ຂຶ້ນບໍ່. ແຕ່ວ່າກ່ອນບໍ່ສົນ ກ່ອນບໍ່ສົນແດດ ກ່ອນຈະພາຂຶ້ນມາ. ວ້າວ ພີ່ນ້ອງ ຂຶ້ນມາແລ້ວຢູ່ຂ້າງບົນເນາະ ອາກາດເຢັນແຮງ ລົມເຢັນໆ ເຖິງວ່າຈະແດດເນາະ ຈະມີແດດຕອນນີ້ ແຕ່ວ່າອາກາດຄ່ອນຂ້າງລົມເຢັນຢູ່ເນາະ ລົມເຢັນ ລົມເຢັນ. ປ້າ ເຫັນວິວແບບນີ້ເລີຍພີ່ນ້ອງ ນັກທ່ອງທ່ຽວກໍຫຼາຍໆເດ້. ໂອ້ ເຫັນບໍ່? ວິວງາມແຮງພີ່ນ້ອງ ເບິ່ງເຮືອສວນກັນ. ໂອ້ ມີປະກາດນຳ N5 ທີ່ຕ້ອງການໄປ. ໂອ້ ເຮືອໄຟຟ້າປະເທດໄທ. ໂອ້ ວ້າວ ເຫັນບໍ່ ບໍ່ຕ້ອງເສຍເງິນແບບວ່າເປັນພັນ ຊື້ແບບເພື່ອຈະກິນອາຫານເນາະ ແລ້ວກະຊົມວິວແມ່ນ້ຳເຈົ້າພະຍາ. ແຄ່ເຮົາຈ່າຍເງິນຄ່າ 10 ບາດນະພີ່ນ້ອງ ຄ່າເຮືອກໍໄດ້ເຫັນວິວງາມໆແບບນີ້ແລ້ວ. ວ້າວ ໂອ້ ເປັນພາບທີ່ສວຍງາມເລີຍ. ເຫັນບໍ່ພີ່ນ້ອງ ເປັນພາບທີ່ສວຍງາມເລີຍ. ຜ່ານສະພານພຸດ ແລ້ວກະສະພານປະປົກເກົ້າເນາະ ເຫັນບໍ່? ໂອ້ ພີ່ນ້ອງ ເຫັນບໍ່ ເຂົາເຈົ້າເສຍເງິນເປັນພັນເດ້ນະ ນັ່ງເຮືອລຳນັ້ນນະ. ຄອນເສຍເງິນແຄ່ 40 ບາດກໍໄດ້ນັ່ງເຮືອຊົມວິວຄືກັນແລ້ວ. ໂອ້ ເງິນ 40 ບາດ ຫຼືເສຍເງິນເປັນພັນກໍໄດ້ເຫັນວິວອັນດຽວກັນນັ້ນແຫຼະເນາະ ເຫັນບໍ່? ວິວທີ່ເຮົາຈະໄດ້ເຫັນກໍຄືວິວແມ່ນ້ຳເຈົ້າພະຍາອັນດຽວກັນເລີຍ ສວຍງາມແບບນີ້ເນາະ. ໂອ້ ພີ່ນ້ອງ ຄອນບອກເລີຍວ່າກຸງເທບຈະເລີນແຮງ ເບິ່ງຈາກຕຶກພີ່ນ້ອງເອີຍ ຕຶກຊ້ອນກັນແບບວ່າຊັ້ນເນາະ. ໃຜວ່າງກໍມານັ່ງເດີ ມາຊົມວິວນຳກັນ ເຫັນບໍ່? ວິວຕຶກງາມໆແບບນີ້ເລີຍ ຕາມລິມແມ່ນ້ຳເຈົ້າພະຍາ ເສຍຄ່າເຮືອ 40 ບາດ ຖືວ່າຄຸ້ມເລີຍ. ຄອນຢາກພາພີ່ນ້ອງຍ່າງນັ່ງໄປຮອດເອເຊຍທີກພຸ້ນລະເນາະ ແລ້ວນັ່ງກັບມາ ແຕ່ວ່າຕອນນີ້ເຮືອຈາກເອເຊຍທີກຍັງບໍ່ທັນໄດ້ວິ່ງຊ້ຳ. ເບິ່ງ ໂອ້ ວິວ 40 ບາດແທ້ວະນີ້ ໄດ້ເຫັນວິວງາມຂະໜາດນີ້. ພີ່ນ້ອງເບິ່ງວິວ ຣາຊວົງ ເຫັນບໍ່ພີ່ນ້ອງ ເຫັນນັ່ງເຮືອ 40 ບາດ ເຫັນວິວງາມບໍ່? ຄຸ້ມບໍ່ 40 ບາດ? ໂອ້ ປົກກະຕິແລ້ວຕ້ອງນັ່ງເຮືອ ເຫັນບໍ່ ເຮືອສຳລານສີຂາວໆນີ້ເນາະພີ່ນ້ອງ ດິນເນີ ນັ່ງຊົມວິວແມ່ນ້ຳເຈົ້າພະຍາ ແຕ່ວ່າຄ່າຕົວແມ່ນຫຼັກພັນເນາະ ແຕ່ວ່າຈະມີອາຫານໃຫ້ກິນນຳເນາະ ແບບເປັນດິນເນີຫັ້ນນະ ອາຫານເຢັນ. ແຕ່ວ່າຖ້າໃຜບໍ່ຊີຣຽສເລື່ອງວ່າບໍ່ໄດ້ກິນອາຫານ ກໍມານັ່ງເຮືອ 40 ບາດ ກໍໄດ້ເຫັນວິວອັນດຽວກັນເລີຍເນາະ. ພີ່ນ້ອງເອີຍ ຢາກເກັບເງິນພາພໍ່ພາແມ່ມາທ່ຽວກຸງເທບເດ້ເນາະ ດຽວຂ້ອຍຊິເກັບເງິນ ແລ້ວພາຄອບຄົວມາທ່ຽວກຸງເທບເນາະ ມາລົງເຮືອ 40 ບາດ ແລ້ວກໍມາເຫັນວິວກຸງເທບງາມໆແບບນີ້ເລີຍ. ໂອ້ໂຫ ຕຶກ ຢາກພາພໍ່ພາແມ່ມາເບິ່ງເນາະ ພາພີ່ນ້ອງຝັ່ງລາວມາເບິ່ງນຳກັນ. ແຕ່ວ່າຄອນເຮັດງານເກັບເງິນກ່ອນເດີ ມີເງິນແລ້ວຊິພາມາທ່ຽວກຸງເທບເນາະ ມານັ່ງເຮືອ 40 ບາດ ໄດ້ເຫັນວິວງາມໆແບບນີ້ເລີຍ. ຖ້າໃຜວ່າງເນາະ ແນະນຳໃຫ້ມາຕອນເຢັນໆເດີທຸກຄົນ. ຕອນເຢັນກະຊິງາມອີກແບບໜຶ່ງ ອີກຟີລໜຶ່ງເນາະ. ຕອນກາງຄືນກະຊິງາມອີກແບບໜຶ່ງ ຕອນກາງວັນກະຊິງາມອີກແບບໜຶ່ງເນາະ ງາມກັນຄົນລະແບບ ເຫັນບໍ່? ພີ່ນ້ອງ ປ້າ ຫ້າງເຂົາເຈົ້າຫຼູຫຼາແຮງ. ໄອຄອນສະຫຍາມ ວ້າວ ສຳລັບ ໃຫ້ຄວາມລະມັດລະວັງຂະນະກ້າວອອກຈາກເຮືອ. ໄປ ດຽວໄປລົງໄອຄອນສະຫຍາມກັນເລີຍ. ພີ່ນ້ອງກຳລັງນັ່ງຊົມວິວແບບເພີນເນາະ ເສຍດາຍຕ້ອງໄດ້ລົງແລ້ວ ຕ້ອງໄດ້ລົງແລ້ວ. ບັນຍາກາດຄ່ອນຂ້າງທີ່ຈະງາມເລີຍແຫຼະ. ນັກທ່ອງທ່ຽວຫຼາຍແຮງພີ່ນ້ອງ ເບິ່ງແດ່ ທາງລົງໄອຄອນສະຫຍາມ ຄົນເຕັມເລີຍ. ໄອຄອນສະຫຍາມ ວິວງາມແຮງ. ໂອ້ ພີ່ນ້ອງ ເບິ່ງວິວ ຕອນນີ້ກະ ວ້າວ ໂອ້ ພີ່ນ້ອງ ນັກທ່ອງທ່ຽວລົງຢູ່ຫ້າງໄອຄອນຫຼາຍໆເດ້ນີ້ ເບິ່ງແດ່ ລົງກັນຢູ່ນີ້ເບິດເລີຍ. ສະແດງວ່າເປົ້າໝາຍທຸກຄົນກໍຄືໄອຄອນເນາະ. ໂອ້ໂຫ ຄົນໃດນີ້ ນັກທ່ອງທ່ຽວຢູ່ໄທສະແດງວ່າຫຼາຍອີ່ຫຼີເນາະພີ່ນ້ອງເນາະ. ສະແດງວ່າຄົນມາຍ່າງຢູ່ໄອຄອນມື້ໜຶ່ງບໍ່ແມ່ນເປັນແສນຄົນບໍ່ນີ້. ປ້າ ພີ່ນ້ອງ ຢູ່ຂ້າງບົນບໍ່ມີຄົນເລີຍ ແຕ່ວ່າເຂົາເຈົ້າຢູ່ຂ້າງລ່າງກັນເບິດເລີຍ. ເຂົາເຈົ້າຢ້ານ ສົງໄສເຂົາເຈົ້າຢ້ານຮ້ອນເນາະ. ເບິ່ງແດ່ບັນຍາກາດ ນີ້ໄອຄອນສະຫຍາມ ບໍ່ວຽນຫົວ. ວ້າວ ຄົນຫຼາຍຫຼາຍພີ່ນ້ອງ ເບິ່ງແດ່ ນັກທ່ອງທ່ຽວທັງນັ້ນເລີຍເດ້ນີ້. ນີ້ຫ້າງໄອຄອນສະຫຍາມ ແລ້ວກະຕຶກທີ່ສູງທີ່ສຸດໃນປະເທດໄທແລ້ວຕອນນີ້. ທຸກຄົນວ່າຄຸ້ມບໍ່? ຄອນນັ່ງເຮືອ 30 ບາດ ເອີຍ 40 ບາດນີ້ ຊົມວິວແມ່ນ້ຳເຈົ້າພະຍາ ນັກທ່ອງທ່ຽວຫຼາຍໆເລີຍ. ໂອ້ ວິວບອກເລີຍວ່າງາມ ສຳລັບໃຜທີ່ວ່າງມານັ່ງກັນເດີເຮືອນີ້. ທຸກຄົນ ຕອນນີ້ຂ້ອຍກໍນັ່ງລົງມາຈາກເຮືອ 40 ບາດແລ້ວເນາະ ຊົມວິວແມ່ນ້ຳເຈົ້າພະຍາ ບອກເລີຍວ່າງາມແຮງ. ວິວກຸງເທບ ວິວແມ່ນ້ຳເຈົ້າພະຍາຢູ່ກຸງເທບນະ ສວຍງາມເຫຼືອເກີນ. ໃຜຍັງບໍ່ທັນໄດ້ເຄີຍມານັ່ງເຮືອ 40 ບາດ ແນະນຳໃຫ້ມາເລີຍ. ນີ້ຂ້ອຍມາລົງຢູ່ທີ່ທ່າເຮືອໄອຄອນສະຫຍາມເນາະພີ່ນ້ອງ. ພີ່ນ້ອງຢາກລົງໄປທ່າເຮືອໃດກໍໄດ້ ເສຍ 40 ບາດເນາະ ໄປລົງຢູ່ທ່າເຮືອໃດກໍໄດ້ເບິດເລີຍ 40 ບາດເທົ່າກັນເລີຍ. ຂ້ອຍມາລົງຢູ່ໄອຄອນສະຫຍາມເນາະ ຫ້າງທີ່ຫຼູຫຼາລະດັບປະເທດໄທເລີຍ ລະດັບຕົ້ນໆເລີຍ ແລ້ວກະມີຕຶກສູງທີ່ສຸດໃນປະເທດໄທ ເຫັນບໍ່? ປ້າຍແຫຼມໆນີ້ ໂອ້ໂຫ ພີ່ນ້ອງວ່າຄຸ້ມບໍ່? ໃຜຍັງບໍ່ທັນໄດ້ເຄີຍມານັ່ງ ໃຜຍັງບໍ່ທັນໄດ້ມາທ່ຽວກຸງເທບນະ ແນະນຳໃຫ້ມານັ່ງເຮືອ 40 ບາດເດີ ຈະເຫັນວິວແບບອະລັງການແຮງພີ່ນ້ອງ. ບອກເລີຍວ່າຄຸ້ມສຸດໆ ສຳພໍນັກທ່ອງທ່ຽວຢູ່ປະເທດໄທຫຼາຍເນາະ. ຄ່າເຮືອກໍບໍ່ແພງເນາະ ແຄ່ 40 ບາດ ແລ້ວກໍເຫັນວິວແບບ ໂອ້ໂຫ ອະລັງການແຮງ ວິວຢູ່ປະເທດໄທຖືວ່າຈະເລີນເລີຍ. ນີ້ພີ່ນ້ອງ ຕອນນີ້ຂ້ອຍກໍຢູ່ໜ້າໄອຄອນສະຫຍາມເລີຍ ແລ້ວຊິເຮັດຄລິບແຍກເນາະ ພາໄປທ່ຽວໄອຄອນສະຫຍາມ ຝາກຕິດຕາມຄລິບຕໍ່ໄປເດີ.